ມາກໍຝົນຕົກພັກເຊົາກ່ອນ ໂອ້ຍ ພີ່ນ້ອງເອີຍ ຕົກແຮງ ລິນແຮງ ເລີຍຂໍຊົນຮົ່ມໃນເຮືອນເພິ່ນກ່ອນ. ອົດເອົາເດີລູກເດີ. ມີຖົງຢາງຢູ່. ຖົງຢາງຫຍັງ? ຖົງຢາງ ຝົນຕົກຫ່ຳ ໃສ່ນີ້ຮະ ຈັກໜ້ອຍມັນຫຼຸດ. ຢ່າມັນ ຢ່າມັນລູກ. ໄປຂໍພັກເຊົານຳພໍ່ເຖົ້ານີ້ກ່ອນ. ຢາກະບໍ່ມີເສື້ອນຸ່ງ ເມືອເອົາເສື້ອກ່ອນເນາະລູກເນາະ. ມື້ນີ້ເນາະ ກິນເຂົ້າບ່ອນເຮັດວຽກເລີຍ ພໍ່ຊິເມືອເອົາເສື້ອໃຫ້ເດີ. ນຸ່ງເສື້ອກ່ອນ. ບໍ່ປຽກ ປຽກແລ້ວໂງ່ເຂົ້າມາກ່ອນ. ເຊົາແລ້ວພໍ່ແມ່ພີ່ນ້ອງເອີຍ. ນ້ອງນຸ້ຍ ໄປເຮັດວຽກບໍ່? ນາງໆເດ້ ໄປເຮັດວຽກບໍ່? ສູ້ບໍ່? ຮະ ສູ້ບໍ່? ສູ້ເນາະ. ຄັນເຮົາບໍ່ສູ້ ບໍ່ມີໃຜສູ້ຊ່ອຍເຮົາເດ້ເນາະລູກເນາະ. ອົດເອົາເດີ. ບໍ່ບອຍມາກ່ອນ. ໃຫ້ລຸງບອຍ ແບບວ່າ ລຸງບອຍມັກມ່ວນຊ່ອງເພິ່ນ. ເພິ່ນກໍເຮັດຢູທູບ ເຮັດອັນນັ້ນຄືກັນ ມາກັບສະເລັງພັງໆນີ້ແຫຼະ ພໍ່ແມ່ພີ່ນ້ອງເອີຍ. ຕອນນີ້ກໍຈັກໂມງແລ້ວວະ? ໂອ້ຍ ມື້ຖືກ 6 ໂມງ 44. ອົດເອົາ ອົດເອົາ ເຮັດອັນໃດກະ ອັນໃດເຮົາເປັນຄົນກໍ່ ເຮົາກໍຕ້ອງເປັນຄົນຈົບເອງ. ໜາວບໍ່? ຮະ? ເອົາຂຶ້ນແດ່ເສື້ອນະ. ດຶງຂຶ້ນ. ເສື້ອໃຫຍ່ກວ່າໂຕ ເສື້ອແມ່ເອົາໄປນຳເບິດ. ໄປເອົາລູກ ບໍ່ໄດ້ເອົາເສື້ອມາພ້າວ. ໂອ້ນ ທາງໄປກໍ ຫົວແດງອາບນ້ຳແລ້ວຮຽບຮ້ອຍ. ສະບາຍດີ. ຢູ່ກັບພໍ່ສອງຄົນບໍ່? ເຂົາອັນນັ້ນໃດ ເຂົາເຍົ້າ ໃຫ້ແມ່ເຈົ້າວ່າ ເລີກຕ້ອງທຳແບບນີ້ ຄົນກໍເລີກຄືເລີກວ່າ. ເດ້ ເດັກນ້ອຍຕາດຳໆນີ້ເດ້ຊະ. ຊຸມເຈົ້າຄິດເອົາແຕ່ໃຈແມ່ຍິງຊຸມເຈົ້າ ຊຸມເຈົ້າກໍບໍ່ຄິດເຫັນເດັກນ້ອຍຕາດຳໆມັນຊິເປັນກຳພ້າ. ຕັ້ງແຕ່ຂ້ອຍໄປ ຂ້ອຍກໍຂຶ້ນມາເດືອນໜຶ່ງສອງສາມເທື່ອ ມາສົ່ງເງິນສົ່ງຄຳໃຫ້ ສົ່ງຂອງຢູ່ຂອງກິນໃຫ້ ຄັນບໍ່ໄດ້ເງິນບໍ່ໄດ້ຄຳ. ແມ່ນບໍ່ນ້ອງນຸ້ຍ? ຖ້າບໍ່ເຊື່ອກໍ ທີ່ຂ້ອຍທຳຄວາມດີກໍບໍ່ມີຫຍັງມີຄວາມໝາຍ. ນີ້ແຫຼະ ລູກມາຢູ່ນຳຂ້ອຍກໍຖືເງິນແບບນີ້ແຫຼະນີ້. ຫິວບໍ່ນ້ອງນຸ້ຍ ມາຢູ່ນຳພໍ່? ບໍ່ໄດ້ຫິວນະ ອີ່ມເບິດເດ້. ຮະ? ອີ່ມເບິດເດ້. ອີ່ມເບິດແລ້ວ. ໄດ້ບໍ່ເງິນຢູ່ນຳພໍ່? ເງິນຂາຍເຫຼັກ. ເງິນຂາຍເຫຼັກ ຂາຍ ໄປວຽກ. ເງິນໄປວຽກ. ເງິນໄປວຽກ ຂາຍເຫຼັກຂາຍຫຼາ. ຂາຍເຫຼັກຂາຍຫຼາ. ໂອ້ ນ້ອງນາງກະ ເຈົ້າຢູ່ກັບແມ່ກັບຢູ່ກັບຂ້ອຍ ອັນໃດຫິວ? ໃຜຫິວ? ໂຕໃດຫິວກວ່າກັນ? ແມ່ຫິວ. ຢູ່ນຳແມ່ຫິວແມ່ນບໍ່? ບໍ່ຫິວຢູ່ນຳແມ່. ຫິວຢູ່ນຳແມ່ ຢູ່ນຳກໍບໍ່ຫິວ. ໃຜ? ນ້ອງນາງເດ້ຊະ ຫິວບໍ່ຢູ່ນຳແມ່? ຮະ? ບໍ່ຫິວ ບໍ່ຫິວ. ອ້າວ ນ້ອງນຸ້ຍຄືວ່າຫິວຊະ? ຫິວບໍ່ລູກ? ເອົາຕາມຄວາມຈິງ ເພນຈັ່ງໄດ້ກິນເຂົ້າບໍ່ ຫຼືວ່າບ່າຍໂມງຈັ່ງໄດ້ກິນເຂົ້າຢູ່ນຳແມ່? ພໍ່ເດ້ ແຕ່ເຊົ້າເລີຍ ເຮັດໃຫ້ກິນແຕ່ເຊົ້າ ຊັກເຄື່ອງຊັກຂອງໃຫ້ ບໍ່? ເວົ້າຕາມຄວາມຈິງໃດ໋. ໄດ້ກິນຕອນເພນ ຢູ່ນຳພໍ່ເດ້ ເຊົ້າກໍໄດ້ກິນ ເພນກໍໄດ້ກິນ ໄດ້ກິນທຸກຢ່າງ. ນ້ຳຫວານ ນ້ຳຫວານກໍໄດ້ກິນ ນ້ຳປັ່ນກໍໄດ້ກິນບໍ່? ຂ້ອຍຖາມເອົາ. ຮະ? ໄດ້ກິນ. ເຈົ້າ. ເງິນກໍໄດ້ໃຊ້ ນີ້ແຫຼະ ໄປຊື້ໄກ່ ນ້ອງກ້ອຍນະ ຈະເຮັດລູກ ມັນພະໂລ ອັນຊິເວົ້າໃຫ້ແລ້ວກະ ຢາກໄດ້ເງິນ ເອົາຜູ້ສາວນີ້ມາຍົວະພໍ່ ແຕ່ພໍ່ກໍໃຫ້ 100,000 ກໍຍັງບໍ່ພໍໃຈ ຊຸກຫຼັງອອກກໍຍັງບໍ່ພໍໃຈ ຈົນວ່າຄອບຄົວແຕກແຍກກັນ ຕື່ມໃຫ້ 500,000 600,000 ເຮັດຫຍັງກໍໄດ້. ຂ້ອຍກໍຜູ້ຊາຍເນາະ ຄືແມ່ກໍບໍ່ໃຫ້ຂ້ອຍນອນນຳ 3 ເດືອນ ຄືຊຸມເຈົ້າເວົ້າເອົາໃຈ ແຕ່ຊຸມເຈົ້າເລີກກໍຄືເລີກກໍໄດ້ ບໍ່ເປັນຫຍັງ ຂ້ອຍຄືຫົວໜ້າຄອບຄົວ ຖ້າບໍ່ມີບັກອັນນີ້ກໍບັກອັນນີ້ແຫຼະໄປສົ່ງຍື່ນ ແຕ່ມື້ນີ້ເປັນຕົ້ນໄປ ໃຈບັກອັນນີ້ມັນກໍຊິຕັດແລ້ວແຫຼະ ເພາະວ່າໄປທາງນັ້ນກໍ ທາງຜູ້ໃຫຍ່ບໍ່ໃຫ້ໄປໃກ້ແລ້ວ ເອົາຂອງຢູ່ຂອງກິນໄປໃຫ້ກໍເວົ້າໃສ່ ເອົາເງິນໄປໃຫ້ກໍເວົ້າໃສ່ ແລ້ວກໍບໍ່ຢາກໄປໃກ້ແລ້ວບັດນີ້. ເມຍກໍເວົ້າວ່າ ໃສວ່າຊິບໍ່ມາ ກໍຍ້ອນວ່າຄິດຮອດ ກໍຍ້ອນວ່າຍັງຮັກ ຈັ່ງໄປ ແຕ່ບັດນີ້ຕໍ່ໜ້າຕໍ່ໄປກໍຄືຊິ ຕໍ່ໜ້າຕໍ່ໄປກໍຄືຊິບໍ່ໄດ້ໄປຢຽບແລ້ວບັດນີ້. ບໍ່ເປັນຫຍັງ ຄວາມຮູ້ສຶກຂອງແມ່ຍິງຊຸມເຈົ້າກໍເອົາແຕ່ຄວາມຮູ້ສຶກຂອງຊຸມເຈົ້າ ຂ້ອຍຍອມຮັບຜິດເບິດທຸກຢ່າງ ຍອມນອບນ້ອມເບິດທຸກຢ່າງ ບັດເຂົາລົມບ່າວເດ້ຊະ ຕັ້ງແຕ່ຢູ່ເຮືອນກໍບໍ່ເປັນຫຍັງ ກໍຖືກເບິດແມ່ຍິງ ບໍ່ເປັນຫຍັງ ແມ່ຍິງທັງໂລກ ຖືກເບິດທຸກຄົນ ມານີ້ກໍໄປຊື້ໄກ່ເດ້ ຈາກວ່າມ້ຽນເຮືອນມ້ຽນຊານ ຂາຍເຫຼັກຂາຍລາແລ້ວ ຍັງບໍ່ໄດ້ຖາງແຕ່ເຮືອນດຽວນີ້ ບໍ່ເປັນຫຍັງ ລູກຜູ້ຊາຍ ເວົ້າງ່າຍໆວ່າຂໍອະນຸຍາດບາດຄຳນຳ ບາດຂີ້ຫຳແຂນກົ້ນ ທຸກບາດຍ່າງ ບໍ່ມີຄຳວ່າທໍ້ ແລະ ບໍ່ມີຄຳວ່າຖອຍ. ຄົນບໍ່ຕາຍຕ້ອງຫາໄດ້ເງິນນະ. ໄປຫາລ້າງມື ຂ້ອຍບໍ່ຢາກເວົ້າຫຼາຍ ນີ້ແຫຼະຄືການສຳເລັດ. ກາບສະບາຍດີພໍ່ແມ່ພີ່ນ້ອງ ມື້ນີ້ກໍມາເຮັດວຽກກັບນ້ອງນຸ້ຍຄືເກົ່າຄືເດີມ. ແມ່ປະແມ່ຖິ້ມ ກາບສະບາຍດີເດີພໍ່ແມ່ພີ່ນ້ອງ. ເອົາໜ້ອຍ ໄປປະການລູກ. ເປັນກຳລັງໃຈລູກເຕົ້າ. ເຂົາວ່າ ຄົນເຂົາຫັ້ນ ເຂົາວ່າ ໃສ່ຕົງນີ້ເນາະ. ລອຍກະປຸງໄປແລ້ວ. ນີ້ນະ ນອນລູກ ຢາກນອນກໍນອນເລີຍ. ຊີວິດ ເຖົ້າຊ້າງເນາະ ໄປເບິ່ງກັນວ່າເຮົາຊິເຮັດຫຍັງມື້ນີ້. ອ້າວ ຕົກລົງແລ້ວ. ໂອ້ ຂໍໂທດຂໍອະໄພເດີ.